นี่อนันตระอนันต์မျိုးขอละသုဒ္ဓတင်္ချာယုတ်ละကြားမရှိအောင်ကျေစုပြုတတ်တဲ့သဘောကိုအတန္တရလို့ခေါ်တယ်အနအန္တရအန္တရယတိအန္တရံကရောတိတိအန္တရံအန္တရယတိအန္တရံကရောတိအကြာကိုပြုတတ်ဤဤသူထိုကြောင့်အန္တရံဒါရမအကြာအကြာရှိစိတ်တစ်ခုနဲ့တစ်ခုအကြာအကြာဒီမှာဒီလိုမရှိဘူးတဲ့သူကယေຊုပြုတာဆက်ယေຊုပြုတာနတ္တိအန္တရံယေတံတိအနန္တရာယေတံအကျင့်တရားတို့မှာအန္တရံအကြာသည်နတ္တိမရှိဤတိထို့ကြောင့်တေထိုတရားတို့သည်အနန္တရတို့ရှင်းစိတ်ကနောက်စိတ်အဲ့ဒီစိတ်ကနောက်စိတ်အဲ့ဒီစိတ်ကနောက်စိတ်ဆင်ငယ်ကျေစုပြုသွားအကြာကိုမရှိရုပ်တို့ရဲ့သဘောတရားကယုတ်ကလတ်တွေစုပေါင်းထားယုတ်ကလတ်တစ်ခုတစ်ခုယုတ်ကလတ်တစ်ခုတစ်ခုရဲ့ညာအာဃာတရှိခွာလို့ရပါကြီးပါလားအနာပါကလေးပါလားဒီကအကြာမရှိကျေးဇူးပြုပါအကြာမရှိကကျေးဇူးပြုတာသူကဖြစ်သွားပြီးတဲ့နောက်နာမည်စိတ်ကိုသူကျေးဇူးပြုထားကျေးဇူးပြုထားခဲ့တန်တန်နေတန်ကမ္မနာမနာနိရုဒ္ဓတိသဗ္ဗသောသောဟိတေတနိတိတဝဟိတမယံမိဝိပစ္စိတုအလကားချုပ်ကြောက်သွားတာနောက်နောက်စိတ်ကိုကျေစုပြုထားခဲ့အဲ့တော့အကြာမရှိတဲ့သဘောတရားတွေအကြာမရှိအောင်ကျေစုပြုတဲ့သဘောတရားတွေအနန္တရဒီအနန္တရပါဠိတော်ရုပ်နှံရေးအတွက်သဘောပေါက်နိုင်ရဲ့အတွက်ဒါကာမဇောဝါရဝီထိအပ္ပနာဇောဝါရဝီထိနှစ်မျိုးဒါကိုကြည့်ရတယ်အချင်းညုတ်ကတော့ပုရိမာပုရိမာကုသလခန္ဓာပစ္စည်းမာနံပစ္စည်းမာနံကုသလအနံခန္ဓာနံနန္တရာပစ္စည်းနာပစ္စယောဒါပြီးတာဒါတော့ဆိုရင်ကသူ့ဆိုင်ရာကုသိုလ်ဖြင့်ကုသိုလ်ဒီအကုသိုလ်ဖြင့်အကုသိုလ်ဒီသင်္ကေတကျေးဇူးပြုတာပြီးပါလားအချင်းကျုပ်ဟောတဲ့မချင်းမကျေဟောတဲ့ပစ္စည်းအနေဒီတာမှာဒီတိုင်းဟောသွားဒီမှာတော့ဒီလိုမဟုတ်တော့ထူးခြားတဲ့ပါဠိတော်ကြီးပါနေအဲ့တော့ကာမဇောဝါရဝီတိခြားရောရိုးရငငယ်တုန်းကသင်လာတဲ့ကာမဇောဝါရဝီတိအာရုံအတိပရိဒါယုံလားဟုတ်လားပထမဦးဆုံးစုအတိတန်ဒီဝင်ကဆလနာဘုံကုပိစရာပင်စရာဝဇံသကုဝိညာဉ်တံလေးဆိုင်တာဏိနာဝုထောဇောခွန်နှစ်ကြိမ်တရားယုံနှစ်ကြိမ်ထို့နောက်ဘဝင်ဖြစ်ထိုက်သည်များရှိပြီချုပ်ဤအဲ့တော့တိသံပါဠိတော်များပေါ်မှာကဘဝင်နဲ့ပင်စဒွာရဝိဇံအကြံတစ်ချက်ပါဠိတော်ဟောဒီဘဝင်ဆိုတာကုအကုဗျာတို့တွင်ပါတော့
Pisara with Zanzra Baru. Yeah, at Yavia. Guy Aria cannot dance Halle. Penny Gamazoa, we team are. Say you born Sue, old time shoe, our wizard heart. Lutega do it. Abanazoara, we team are you. Adi the ma mega pala niroda. Nawa abana, we team are. Pido ma masia li kunaga yoda. Tomo read na yo, yozama. สัพพะสัพพะวิสัพพะวิญญ์โกอุเตยฤทธิปทานานิยะภิอาลุเป็นสวิญญ์บ่กายสัพพะวิญญ์แม้ถ้าว่าตถาสะยุงยุงตถายุงบวรสุจิตรุโกโหฏฐานะสุเรนำเมเนอ้อไอ้ญาติเจตฤดีว่าโหฏฐานะสุรา ตุไสยาไสยมะถะล่ะสะยงตะดายงสุบ่าတော့ตะดายงชื่อนั้นก็บาบาฤชิโซฤชิเอ้ไอ้โซมะถะล่ะอ่ะกุรุโซฤจะนี่เด้โซจะแล้วสิยิงพี่แล้วนี่ล่ะเด้อ่ะลูกอ่ะพ่อกองนี่บาลุ่งนี่ล่ะสออ้ายจะมาลั่นดูไอ้อ่ะบาโหลถะล่ะเอ้ไอ้อ่ะตะดายง ไอ้ตะดายงโหฏฐานะสุดะนำแม่เนี่ยฮ้อเลยโหฏฐานะอุเสสีโตถาฏะตัววะลาถะเดโหฏฐานะอุเสสีโตถาฏะถาฏะตั่นยัดเดตีเดอุเสสีเดะคาจ้ะรอบงเนถะเลยไอ้เนี่ยโหฏฐานะโหโหฏฐะปะนะเนี่ยไม่ดูโหฏฐะปะนะก็ วิชิอวาชิชิเดทัพปะตะกะตาวิชิอวาชิชิเดทัพปะตะวิกะอิโกฉิปิโรอวะโกออภิเอริออโกโหคุณะชินังกะวาเลยะตวกะตาโหโหทัพปะนาวิชิอวาชิชิเดทัพปะตะ ပါတော့ကဝါဝါနှလုံးကိုဘာနှလုံးပြုပြီးတော့ဝဋ္ဌပနာဖြစ်တယ်။ဒီကဝဋ္ဌနာအဲ့တော့ဝဋ္ဌပနာကိုမြန်မာပြန်တော့ဟုတ်ထိုးလို့ဒီလိုမြန်မာပြန်တာဟုတ်။ဒီကလည်းဝဋ္ဌနာနာမည်နဲ့ဟောတော့အဲ့ဒီဝဋ္ဌပနာနဲ့နည်းနည်းလုံးသွားတတ်တယ်။ဆံယာစိတ်တို့မှအထ สะยงสะคุวิญญ์ญะไลวะตัมปะไตไซอะยอกมาดูทะตู้เยอะเมียนอายุงะยัดถะตวาดะท่าหมยอกดาถะลาดะโหฏฐานะสะยงบวรสุโหฏฐานชุอาหุอาวิสนาอาสุรากะ ဟုတ်ထောခုနဟုတ်ထပ်နာလာတဲ့ဟုတ်ထောပဲအဲ့ဒီဟာဟုတ်ထောဟုတ်ပြောနေဟုတ်ထောဟုတ်ထန်ရှုအာဟုအာဝိဇ္ဇနာအဲ့ဒီနှစ်ခုကိုအာဝိဇ္ဇနာဆိုတဲ့နာမည်နဲ့အဋ္ဌိလိတ်ပုံနေဟောထားတယ်အဲ့ဒီကအရင်မှတ်ထားရအဲ့တော့ခုနကပြောတယ်စခဲ့တယ် ဘဝင်ကပင်စတော်တာဝိဇ္ဇာအာဘဝင်ကအာဝိဇ္ဇနာရာအဲ့ဒီကဘာတင်ချလဲဇာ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 တတိထားခဲ့ပါဒါကာမဇောအတိပရိဒါယုံဝီတိတဲ့ပြီးတော့ဟောထောကပထမဇောအာခုနကဟောထောကိုဟောထောကိုဘာနာမည်နဲ့ဟောတယ်အာဝိဇ္ဇနာဟောထောကပထမဇော
Awasana Kudalana Kandana. Okay, Akudu Zosu, eh? Kana Kandana. Okay, Kriya Zosu, eh? Awasana Kandana. And do not need that, but do a water by your Badwali. Any jab, jab, jab. Would you have remarried by your Badwali? ไอ้ตัวนี้อดีตปริตตาอยู่กามโซวาระวีติมาตีนะวิเวนทัศยะพณัจฉิมาเนี่ยพณัญญาสิโอเคครับตรงเนี่ยกามโซวาระวีติก็ပြောနေတာเนาะไอ้ตรงเนี่ยบาลีတော်นี่ก็อืมบวงงาปินสวาระวิสังอ่ะบวงงาอวิสังนะโหท้อก็ปฐมโซอ่ะอ่ะกุตละนังขันธานะนะครับ ဒါတမဇောကတရားယုံအားဒါတရားယုံကတရားယုံကိုဥထောနာမည်နဲ့ဟောရဲ့ကုသိုလ်ဆိုရင်ကုသနာဥထာနတ္တအကုသိုလ်ဆိုရင်အကုသနာဥထာနတ္တကရိယာဆိုရင်ကရိယာဥထာနတ္တအဲ့ဒီဟာ ကာမဇောဝါရဝီတိအတွက်ပြီးသွားတယ်အပ္ပနာဇောဝါရဝီတိမှာပထမဘာပထမဦးဆုံးဘာအာဒီဝီတိဇံမရခင်ဇံရဖို့ကြိုးစားအားထုတ်နေတဲ့နေရာမှာဝီတိချလိုက်တဲ့အခါကျပရိကံဥစ္စာနုလောဂောတရဘူးအဲ့ဒီနေရာမှာအနုလောမှာဂောတရဘုဒ္ဓ ไอ้อ่ะบาติญชากูกูอ๋ออาริกามิกาวุฒิปิ๊ดฌานวิธิหุล่ะตมะปิสสนวิธิฐานวิธิตมะปิสสนวิธิวินซ่าได้วิธิตัวก็อนุโลมมาบ่าวโหตระพุทธาอภาติญชากูกูอาริตมะเมฆวิธิอ๋อเมฆวิธิ မမကြခင်ရှင်နာကပရိကံဥပ္ပစာအနုလောဂောတရဘူးဟောတာသောတာပတ္တိမေဃဝီတိဆိုရင်ဂောတရဘူးအထက်မေဃဝီတိဆိုရင်ဟောတာအဲ့တော့အနုလောမံဂောတရဘုဒ္ဓအနုလောမံဟောတာနတ္တာဟောဒီတကျဲနောက်အဲ့ဒီဟောတာနဲ့ဂောတရဘူးနဲ့ဟောတာကနောက်နန်းကမက်အာဂောတရဘူးမေဃတာဟောတာန ဘာဘာသင်ချာယူကိုကိုဟောဒေနန်းနင်ကိုပါဠိတော်၄ချက်ထွက်သွားနုလောမံဂောတရဘုဒ္ဓနုလောမံဟောဒါနတ္တဂောတရဘုမေဃတာဟောဒါနမေဃတာဒါပါရောမေဃဝီတိဖလဝီတိမှာဘာရှင်းစိတ်နောက်စိတ်ဘာရောအနုလောပြီးတော့ဖို ဒီလိုမလားအနုလုံပြီးတော့ဟိုအနုလောမံတိခာယဖလသမပတ္တိယာဒါအောက်မဲ့အောက်မဲ့အောက်ဖို့များဆိုရင်အနုလောမံတိခာယဖလသမပတ္တိယာရဟတဖလသမပတ္တိဝိသုယင်ရဟတောအနုလောမံဖလသမပတ္တိယာအဲ့ဒီနေရာက အဲ့ချက်ထွက်မလို့နှစ်ချက်ကုပြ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 ဟုတ်ကလားဟုတ်တယ်နောင်နိရောဓသမပတ္တိဝိတိနိရောဓဥထံတတ္တအနာဂံယဟန္တာအနာဂံယဟန္တာနာဂံဆိုရင် နေဝတိညာနာတိညာယရဏကုသလံဖလသမပတ္တိနိရောဓဥထာနတာနေဝတိညာနာတိညာယရဏကိရိယံဖလသမပတ္တိတာပြကတအဲ့ဒီဝိဘင်းထွက်တိကြားဝိဘင်းထွက်ဌာနရှိ
ကိုကိုတင်ချာဆိုပါတော့ပထမဗုဒ္ဓမာဗုဒ္ဓမာကုသလခန္ဓာပစ္စည်းမာနပစ္စည်းမာနကုသလအနံခန္ဓာနံအနန္တရာပစ္စည်းနပစ္စယောဒါဇောရီကံဒီဝီတိတွေဝီတိတွေဟာကာမဇောဝါရဝီတိပါဇောရီတယ်ဒီကာမဇောဝါရဝီတိမှာဇောရီတယ်ပါတယ်ဒီကုတွေ ပြီးတော့ကိုကျန်တဲ့အပ္ပနာဇောဝါရဝီတိတွေထဲမှာလည်းပဲကုတုတွေပါတယ်အနုလုံကုတ္တရဘူးဟုတ်လားပရိကံဥပ္ပဇာအနုလုံကုတ္တရဘူးအာရိကမိကဝီတိပြီးတော့သမာပိစနဝီတိမှာလည်းပဲပါတယ်မေဃဝီတိပါတယ်ဒါကြီးအဲ့ဒီတော့အာတတိပြုရမလဲသူကသုဒ္ဓတင်ချာတယုတ်က ပစ္စည်းတရားယဟနာတို့သုတိနှင့်တကွာနောက်နောက်သောနာမခန္ဓာ၄ပါးဟုတ်ကလားယဟနာတို့သုတိကျင်သောနောက်နာမခန္ဓာ၄ပါးပစ္စယုပန်တရားကယဟနာတို့သုတိနှင့်တကွာနာမခန္ဓာ၄ပါးအဲ့ဒီလိုရှိရှိတဲ့တော့ဒီမှာဘာသတိပြုရမလဲဆိုတော့လောကီနဲ့လောကုတ္တရာနဲ့သတိပြုရ ပစ္စည်းဘက်ကလောကီလောက်သာရတာဒီပါဠိတော်ပါဠိတော်ကိုကြည့်ပါဘုရားပစ္စည်းလောကုတ္တရာပါရတာဒီလောကုတ္တရာနာမည်များကိုသုတိတံတိတံဟောဟောတာတိတံပါဠိတော်ကိုတရဟုမေကတာဩဒါနံမေကတာမေဖို့အဲ့တော့မေဖို့ကိုသီတံဟောပါဠိတော် ဆိုလိုတာကလောကုတ္တရာကိုသီးတံဟောနေယောဂီကိုပုရိမာပုရိမာနဲ့လည်းဟောတယ်။နာအနုလောမံကိုတ္တရဗုဒ္ဓအနုလောမံဝောဒါနတုနတုနဲ့လည်းပဲဟောနေတယ်။အဲ့ဒီဟာသတိပြုပါ။အဲ့တော့ကိုကိုကိုပထမပါဠိတော်ဟောလိုက်တော့ပုရိမာပုရိမာဟောပြီးရော။ပြီးတော့အဲ့ဒီပုရိမာပုရိမာတဲ့မှာ အာရိကမိကဝီတိရှိပိုင်းတဲ့ပါတယ်သမာပိသနဝီတိရှိပိုင်းတဲ့ပါတယ်ပြီးတော့မေဃဝီတိရှိပိုင်းတဲ့ပဲပါနေအတိတဟောတာကမေဃဝီတိမှာအနုလောမံကိုတရဗုဒ္ဓအနုလောမံဟောတာနာတာကိုတရဟုမေဃတာဩဒါနာမေဃတာအဲ့တော့ဒီကုကုမှာပါဠိတော်ဘယ်နှချက်ဒီပုရိမာပုရိမာဆိုတာကဒီပါဠိတော်ကဆို ဘုံတူဘုံရအနေနဲ့ဟောတာဘုံတူဘုံရဒီဘုံတူဘုံရတရားတွေတို့တွဲပြီးတော့ကျေးဇူးပြုပါတယ်ဆိုတာသိဘုံတော့မှာဂေါတရဗုဒ္ဓအနုရောမှာဟောတာနတ်တူကနတ်တတူကဒီဒီနှစ်ချက်ကဘုံတူအာယုံပြဘုံတော့တူတယ်လို့အာယုံပြနော်ဂေါတမှုမေကတာဟောတာနာမေကတာတို့ကအာယုံတူဘုံပြ ပုံကျပုရိမာပုရိမာကဘုံတူဘုံပြဘုံတူဘုံပြကိုပေါ့ဟောတာဘုံတူဘုံပြပေါ့ကတာဟောကြပုရိမာဘုံတူအာယုံကြဟောကတာဟောကြနုလောမအာယုံတူဘုံပြဟောကတာဟောကြခေါတ္တကံယောသံပါဠိ
Karang Pagaro do also don't do Shida, Yadaro Nichaje, Shinjida, Shinjava, Shigala Nikhansugaman Adi. Now, Kubia Kubia, we went to a year at Gamadovara, we Tima, Benanshi.That Mazoga, the Dayo, Kudalan, Hota, Nada. But of Kudalan, so they be Kadapa, ya, Bahu go. Any a song of my boy. So he goes to that Dada, song of any hack off. You know, Naga Hota, Nada, so do your Bahu go, the Dayo, Ekadada.ဒီပါဠိရာဒီမှာပစ္စည်းပစ္စည်းဥပ္ပံထွက်သွားပြီနော်ပစ္စည်းတရားကဘာလို့တော့ဒီကုသိုလ်တတ္တရတ္တဆုံးတော့ပစ္စည်းဥပ္ပံတရားကဘာလို့အဲ့ဒီရောအဲ့ဒီဟာကာမဇောဝါဒဝိနောအပ္ပနာဇောမှာအပ္ပနာဇောဝိတိမှာခုနကမေဃဝီတိရမလားမေဃဖိုးအားလားမေဃကလတ္တာဟောအဲ့တော့ဒီမှာကောင်ကြည့်လိုက်လို့ရှိရင်ပစ္စည်းတရားကဘာရမလဲမေလေးခုရည်ပစ္စုပန်တရားကဘာလို့ဖိုးလေးခုဟောဒီမှာဒါပြင်ခုနကအချက်နဲ့ပေါင်းလိုက်လို့ရှိရင်ပစ္စည်းတရားကလောဟိကုသိုလ်တတ္တရတ္တအဆုံးဆုံးမဲ့လေးကိုပစ္စည်းတရားရည်။နောက်သမ္ပဒါကတရားယုံဧကဒသကိုလေးကိုပစ္စုပန်တရားရည်။နောက်တစ်ခါခုကမေဃဝီတိနော်။ဖလဝီတိမှာဘာရှိ။ဩအနုလုံငါဖိုးအား။အဲ့ကြတော့တိခအနုလုံငါဒီတိခပုဂ္ဂိုလ်အတွက်ဆိုရင်ကုသိုလ်၊ရဟနာပုဂ္ဂိုလ်အတွက်ဆိုရင်ရာဂတ။အဲ့တော့အနုလောမသစ္ခာယခရသမပတ္တိယအဲ့ဒီဟာရသွားတယ်ဒါပြန်အနုလောမအရာကဘာကောက်ဘာကုသိုလ်ညာနာတံပိယအဲ့ဒီဟာကောက်ဟောဖို့ခုနကကာမသောဝါဒဝိတိရောဟိကုသိုလ်တတ္တရဆုံးသောတဲ့ဘာသွားလဲဒီတော့ဘာရှိရေတို့ညောရာဥထံတတနေဝတိညာနာတိညာယရဏကုသလံဖလသမပတ္တိယမဲခုတ်ဆိုင်ရည်ဒီအမနာသောဝါဒဝိတိဆိုတာမဲခုတ်ဆိုင်ရည်ပေါ့အဲ့ဒီဟာတွေပါပါလာအဲ့တော့ပစ္စည်းတရားကလောဟိကုသိုလ်တတရတအဆုံးဆုံးမဲ့လေးခုပစ္စုပန်တရားကတတပေါ်လေးကမဲကုတ်ကုသိုလ်လားဝိပဿနာရာဂတဗျအဲ့တော့ပါဠိတော်ဘယ်နှချက်တို့ဟောတာသုတ္တရာသလောတံဘုရားတရားတော်ဘုရားတရားတော်နာရာပတိနာတိယောဘုရားတရားတော်ဘုရားနာရာပတိနာတိယောမေဃောဘုရားတော်နာရာပတိနာတိယောမနုဿာနာဘုရားယာဘာဝတိယာNarayana Narayana
ကမ္မသင်္ချာခြင်းရှင်ကြီးနော်အာဟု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 ဆိုတာဒါကမ္မထဲမှာသာရှိတာဗောအပ္ပနာထဲပဲရှိနေမှာလေအဲ့တော့ကမ္မဝိသီမှာလည်းပဲဇောထဲမှာသာရှိတယ်ဓာပုရိမာပုရိမာဒါအာဟုဆိုသောဒေါရတ္တဗောပစ္စည်းရောပစ္စည်းပံရော ပညာသာတသောသင်္သောကျင်သောရှေးရှေးသောလောကီသောတတ္တသတ္တတရားိုင်းနဲ့လာရထားတာတရားိုင်းနဲ့လိုက်အားလုံးလိုက်နိုင်တာဗောသူစက်နှစ်ခုရအာကုဗျာဟောအာကုဆိုမှာတော့ဒီကာမဇောဝါဒဝီတိထဲမှာအပ္ပနာဇောကြီးတွေကမလို့အဲ့တော့အာကုဗျာဆိုတော့ဘယ်အဆက်သတ္တမဇောကဒါရော ကမဇောဝါရဝီတိမှာဘဝင်ကသရဝဇံဘဝင်ကအဝိဇ္ဇနာယပြီးတော့ကိုနောက်ဆုံးတတ္တမဇောကဘာယောကိရိယံဥဋ္ဌာနတ္တာဒါပုရိမာပုရိမာလာလိမ့်ဒီသမဟောတဲ့စိတ်တုပ္ပတ္တိဟာအဲဒီပုရိမာပုရိမာတဲ့အကုန်ပါသွားတယ်ဘဝင်ကအဝိဇ္ဇနာယကိရိယံ
ုဋ္ဌာနတာဒီကမ္မသောရဒီနှစ်ချက်သီးသန့်ဟောတော်မူဒီတော့ကိုအပ္ပနာဇောမှာဓမ္မပိစနဝီတိထွက်မထွက်အာရိကမိကဝီတိဝီတိမက္ခဝီတိထလဝီတိထွက်တယ်အနုလောငါဖိုးအားအရဟတောအနုလောမံထလသမပတိယအရဟတောအနုလောမံဖလသမပတိယပြီးတော့မှဏိရောဓသမပတိဝီတိဏိရောဓဟုတ်ထန်တတ်တာအားလုံးဘယ်နှချက်ပုရိမာပုရိမာပါဆိုရင်၅ချက်ပုရိမာပုရိမာတစ်ချက်ဘဝင်ကအဝိဇ္ဇံအဘဝင်ကအဝိဇ္ဇနာယတစ်ချက်တတ္တမဇောကတရားယုံကကိရိယံဥဋ္ဌာဏတတစ်ချက်နောက်ဖလသမပတိဝီတိမှာအနုလုံကပူအားမဟာကရိယာဉာဏတံမြုပ်မဟာကရိယာဉာဏတံမြုပ်စိတ်၄ခုအရဟတောလူတော်မှာဖလသမပတ္တိယနောင်និရောဓအဲတော့ဝိဘက်ကရိယာတွေကြီးတဲ့ပေါ်ကြအဲတော့ရှေ့ပိုင်းပစ္စည်းတရားတွေကရှေ့ပိုင်းပစ္စည်းတရားတွေကလောကီတွေလောကုတ္တရာတွေကပစ္စယုပ္ပန်နေဖြစ်တယ်။ခုနကသီးသန့်ဟောတဲ့ဝိသီတွေကြည့်။အနုရောမံတိခာယဖရသမပတ္တိယ။အနုရောမံကကာမဘက်ကလောကီဘက်က။နောက်និရောဓသမပတ္တိဝိသီမှာလည်းပဲនិရောဓဥဋ္ဌာဏတနေဝတိညာနာတိညာရဏတိယဖရသမပတ္တိယဟော။ဒီပစ္စည်းတရားကလောကီဘက်ကကြီးတယ်အဲ့တော့ကောင်းမှာတော့ဘာလို့ဝိဘက်ကရိယာဟုတ်
Hello, this is the Yaga Baru, and not this other. This is the Uban the Yaga Baru. Udo Patamazo Udo Patamazo Ya Abu de Tudo. And you. Yeah.
ဒီနန္ဒရာဘာလို့ခိုးလင်းကိုသွားပြီးတော့သံဃာပြရတာလို့အဲဒီတော့ ချာယူလိုက်ကြပါဦး
ဝိသယုတ်ပံတရားကသောဤကပိအဲ့တော့ဝိသယုတ်ပံကသောအကုန်လုံးလောက်ပထမသောပူသောကျင်တာပစ္စည်းတရားကလောကီသောပူရိမာပူရိမာသုံးချက်ဟောယူပါလေသင်္ချာကုကုအကုအကုကြာကြာအာတိရဲ့သဘောကအာတိဝနဆိုတယ်အာပုဏပုဏသေဝနအာတိဝနဟာမအထထထကထကဒါကြောင့်ဒီကောင်းမှုတွေလုပ်တဲ့အခါမှာအာတိဝိတဘာဝိတဆိုတာဒါအဖန်ဖန်ထထအဖမှန်ထထသူရဲ့တတ္တိကလည်းဇောတွေပါရှိဒါကြောင့်သူကဇောတာပစ္စည်းထိုက်ပစ္စုပန်ကလည်းဇောတွေပဲအခြားအခြားစိတ်တုပ္ပတ္တိကဝိသိစိတ်တုပ္ပတ္တိကပဋိသန္ဓေမြေပဋိသန္ဓေကိစ္စသူပြီးသွားရောဘဝမြေဘဝကိစ္စသူကသူပြီးသွားရောဒီဇောကြတဲ့ခါကျအမတအားကောင်းတာကုသိုလ်ဖြင့်ကုသိုလ်အကုသိုလ်ဖြင့်အကုသိုလ်ဒီဇောကကြည်သူပြုတာကောင်းကျိုးမကောင်းကျိုးဒီဇောကဖန်တီးတာပထမဇောတတမဇောအလယ်ဇော၅ချက်ဆိုတာဓာရီယကျိုးပြီးအဲတော့ဒီကုသိုလ်ဆိုရင်ကုသိုလ်ကြီးတဲ့ထထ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 ဖြစ်တာအကုသိုလ်ဆိုလို့ရှိရင်လည်းအကုသိုလ်ကြီးတဲ့ထထထထထထဖြစ်တာအဲ့ဒီဟာအာတိဝဏတ္တိဒါအာတိဝဏတ္တိဒီစာလုံးတဲ့ခါလည်းထုတ်ဒါကိုထထချီထထချီထထချီအဲ့ဒီဟာအာတိဝဏတ္တိဒီအာသဝတို့ဥပမာပြတဲ့အခါမှာဒီစိန်ရည်နဲ့အရက်နဲ့ကြာမြင့်စွာထုံအပ်တော်စိရဘဝတိယကြာမြင့်စွာထုံအပ်တော်စိန်ရည်နှင့်တူသည်ဆိုအဲ့ဒီဟာအာတိဝဏတ္တိလက်တာရဲ့ပြုံလုံးထဲထားအကျိုးဆက်ပြမွေးလေးမြန်ထဲထားတာသင်္ကန်းကောက်လေးမြန်ဒီချာမြန်ထားလို့ခေါင်းအောက်သာဖြည့်ပြီးနာမည်မြန်ဆွဲအောင်အဲ့ဒီလိုကောင်းနှံ့ဆွဲသလိုပဲကြဝှထားတဲ့သင်္ကခဏနာဤပေါုံလို့ညီညာဝညီတော်နားကုန်တာဝအတူတဲ့အာတိဝဏတ္တိပဲခဏနာပေါ့တာဟုတ်ဒါကြောင့်သူဇောရီတာအာတိဝဏပစ္စည်းထိုက်အဲ့တော့ပါဠိတော်ကတော့ကုသလပုရိမာပုရိမာပဲကုသိုလ်လေကရိယာကြတဲ့ခါကျတော့သူကရိယာပဲဇာကတကြတော့ကရိယာတစ်ခုပဲရှိနာကအနန္တရမိပြောလို့ရှိရင်အနန္တရလူပဲပေါ့ပြောလို့ရှိရင်ပုရိမာပုရိမာကရိယာဗျာကတာဓမ္မာပစ္စည်းမာနပစ္စည်းမာနကရိယာဗျာကတာနံဓမ္မာနာအာတိဝဏပစ္စည်းနာပစ္စယောသူဆိုင်ရာကုသိုလ်ဖြင့်ကုသိုလ်ကောခုနကတရုပ်ထဲကပစ္စည်းတရားဘာလုံးလောကီလောကီသောတတ္တစတ္တရိတာကုသိုလ်ဆိုရင်အဲ့ဒီကကုသိုလ်သောအကုသိုလ်ဘယ်လောက်တော့အကုန်လုံးပေါ်ပြလောဤကုသိုလ်ပေါ့အကုသိုလ်ဆိုရင်အကုသိုလ်ဆိုတူတူအတူလောကီတဲကပဲအဲကရိယာကြတော့ကရိယာဆိုလောကီကရိယာဆိုဟုတ်ကလားအလုံး78ကြည့်တာမဟုတ်လားလို့အားရခဲ့တာတန်ဆုံးဩဘုရား
Do who not the yoke ye be busy with your bank all like war? Thank you.
တင်ချာရွတ်သာစီတရားကဘာလို့မသိဘူးမသိဘူးပစ္စုပန်တရားကမသိဘူးဒါမဲ့ကောဖလတ်တာသူ့ကိုတတ်တပါဠိတော်လို့ယူမယ်ဆိုရင်ကုသလောဓမ္မောဗျာကတ္တဓမ္မတာကမ္မပစ္စည်းနာပစ္စယောမဲ့ကောဖလတ်တာကမ္မပစ္စည်းနာပစ္စယောအဲမဲ့လို့ဘာလို့သီတမဟောနောက်ကနာနာကံနာနာကံဆိုတာဟာဘယ်နှမျိုးရှိ3မျိုးရှိ3မျိုးလား2မျိုးလားတို့နောက်က2မျိုးသူဘာနဲ့ဆိုရင်3မျိုးပေါ့အနံကံရယ်ပကတုကံရယ်ဘာတုကံရယ်အဲ့ဒီဟာကိုနာနာကံလို့ခေါ်ဟောသဟကံနာနာကံအဲ့ဒီသူတို့နဲ့ကြမှာသူကဆိုရည်ရရောပါသွားဒီကမ္မကမ္မရဲ့သဘောကအနန္တရကမ္မအဲ့ဒီကမ္မမဲ့ကိုဖလတ်တာအဲ့သူဒီနေ့ရွတ်စမ်းပါဦးပုဗျာမိတဲ့အနံကံကမ္မရဲ့သဘောကိုသဟကံနာနာကံဒါကိုနားလေရအဲ့နာနာကံမှာအနံကံပကတုကံဘာတုကံနာနာကဏိကကမ္မကိုနာနာကံလို့တို့ယူဆိုတော့အဲ့ဒီကြမှာသူ့ကိုတတ်တသူ့ကိုပေါင်းပြီးတော့ဟောသွားမယ်အဲ့တော့ခုကပါတော့အနန္တမျိုး